ချစ်သောပြည်သူပရိသတ်အပေါင်းတို့ အားလုံး ဂါရဝပါ။ အေနု ရခိုင်သက္ကရာဇ် 1387 ခုနှစ် နံရုံလ 12 ရက်၊ ခရစ်နှစ် 2025 ခုနှစ် မေလ 28 ရက် ဗုဒ္ဓဟူးနေ့ Arakan Business Media က မွတ်ထားပိုင်သတင်းတိကို စတင် ထုတ်လွှင့် တင်ဆက် ပေးတော့ဖို့ ဖြစ်ပါရေ။ အေနု မွတ်ထားပိုင်သတင်းတိကို တို့ခါ အကျောင် စံသိန်းနုနဲ့အတူ အကျောင် မျိုးမြတ်တို့က တင်ဆက် ပေးတော့ဖို့စွာပါ။ ဟုတ်ပါရေ မမျိုးမြတ်။ အကျောင် ဘသူ ရဟိန်းန့ ပြည်တွင်းသတင်းတိက တို့ခါ မျိုးချစ်စိတ် တိုင်းပြည်ချစ်စိတ် တာဝန်သိစိတ်ရို့ကို အရင်းခံပနာ အမျိုးသားကာကွယ်ရေးတာဝန်တိကို ဝင်ရောက် ထမ်းဆောင်ကတ်ဖို့ အာရက္ခပြည်သူရို့ကို ULA/AA ဖိတ်ခေါ်လိုက်ပါရေ။ ရခိုင်မှာ 1 လအတွင်း မိုးကြိုးပစ်ခံရလို့ လူ လေးယောက် သေဆုံးပြီးကေ သုံးယောက် ထိခိုက်ဒဏ်ရာ ရဟိန်းခရေ သတင်းတိ ဖြစ်ကတ်ပါရေ။ မမျိုးမြတ် ဘသူ ရဟိန်းန့ သတင်းတိကိုလေ့ တစ်ခေါက် ပြောပြပေးပါလား။ ဟုတ်ပါရေ မစံသိန်းနု။ အကျောင် ဘသူ ရဟိန်းန့ ပြည်ပသတင်းတိက တို့ခါ ဇလမ်းရို့မှာ အပြစ်မဲ့ ပြည်သူ ခုနစ် ယောက်ကို စစ်ကောင်စီ သတ်ဖြတ်ပြီးကေ လူနေအိမ် 300 နီးပါးကို မီးရှို့ ဖျက်ဆီးခပါရေ။ ဗန်းမော်မြို့ဟိုင် ဝံလင်းဟိုတယ်အပါအဝင် ကားကင်းစခန်းတိကို KIA နှင့် ပူးပေါင်းတပ်ရို့က တိုက်ခိုက် သိမ်းပိုက် နိုင်ခပါရေ။ မကွေးအကျဉ်းထောင်မှာ နိုင်ငံရေးအကျဉ်းသား 200 ကျော် ဆေးကုသခွင့် ပိတ်ပင် ခံထားရပါရေ။ ယင်း ပြည်ပသတင်းတိ အပါအဝင် တခြား စိတ်ဝင်စားဖို့ ကောင်းရေ အားကစားသတင်းတိကို လေ့ တင်ဆက် ပေးတော့ဖို့ ဟိပါရေ။ အရင်ဦးဆုံးအနေနဲ့ မစံသိန်းနု ဘသူ ရဟိန်းန့ ပြည်တွင်းသတင်းတိကို တစ်ခေါက်လောက် ပြောပြ ပေးပါလား။ ဟုတ်ပါရေ မမျိုးမြတ်။ အကျောင် ဘသူ ရဟိန်းန့ ပြည်တွင်းသတင်းတိ ထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ မျိုးချစ်စိတ် တိုင်းပြည်ချစ်စိတ် တာဝန်သိစိတ်ရို့ကို အရင်းခံပနာ အမျိုးသားကာကွယ်ရေးတာဝန်တိကို ဝင်ရောက် ထမ်းဆောင်ကတ်ဖို့ အာရက္ခပြည်သူရို့ကို ULA/AA ဖိတ်ခေါ်လိုက်ပါရေ။ အာရက္ခတော်လှန်ရေးသမိုင်း အရေးအကြီးဆုံး ဖြစ်ရေ ဒေ အချိန်မှာ အာရက္ခပြည်သူပြည်သား တစ်ယောက်ချင်းစီစွာ မျိုးချစ်စိတ် တိုင်းပြည်ချစ်စိတ် တာဝန်သိစိတ်ရို့ကို အရင်းခံပနာ အမျိုးသားကာကွယ်ရေးတာဝန်တိကို ဝင်ရောက် ထမ်းဆောင်ကတ်ဖို့ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ပြောခွင့်ရ ဆရာဦးခိုင်သုခက ဖိတ်ခေါ်လိုက်ပါရေ။ ဒေကို အချိန်စွာ နှစ်ပေါင်း 200 ကျော် ကိုလိုနီကျွန်ပြု အုပ်ချုပ်မှုကနေ လွတ်မြောက်ဖို့အတွက် အနီးကပ်ဆုံး ကာလလေ့သာ ဖြစ်ပါရေ။ အေပိုင် အခြေအနေ အောက်မှာ အာရက္ခပြည်သူ တစ်ရပ်လုံးစွာ အာရက္ခ အောင်မြင်ဖို့ ရခိတလမ်းစဉ်နှင့် တစုတစည်းတည်း လိုက်နာကတ်ရေ ကာလလေ့ ဖြစ်ပါရေ။ ဒေကို အချိန်စွာ အာရက္ခပြည်သူပြည်သားရို့၏ သမိုင်းတစ်လျှောက်လုံးမှာ တော်လှန်ရေး အောင်မြင်မှုတိကို အမြန်ဆုံး ရဟိန်းနေပြီးကေ ဆက်လက်ပြီးကေ လေ့တော့ အာရက္ခပြည် တစ်ခုလုံး လွတ်မြောက်ရေး အမျိုးသားအောင်ပွဲအတွက် ကြိုးပမ်း ဆောင်ရွက်နေရေ အချိန်ကာလလေ့ ဖြစ်ပါရေ။ အေခုပိုင် အာရက္ခတော်လှန်ရေးသမိုင်း အရေးကြီးရေ အချိန်မှာ အာရက္ခပြည်သား တစ်ယောက်ချင်းစီ၏ မျိုးချစ်စိတ် တိုင်းပြည်ချစ်စိတ် တာဝန်သိစိတ်ရို့ကို အရင်းခံပြီးကေ အရေးပေါ် အမျိုးသားကာကွယ်ရေးတာဝန်တိကို ဝင်ရောက်ပနာ ထမ်းဆောင်ကတ်ဖို့ ကျွန်တော်တို့အနေနဲ့ ဖိတ်ခေါ်ပါရေလို့ ဆရာဦးခိုင်သုခက ပြောဆိုထားပါရေ။ ယင်းအပြင် အာရက္ခတိုင်းပြည်ကို ကာကွယ်ဖို့အတွက် အာရက္ခပြည်သူ တစ်ယောက်ချင်းစီမှာ တာဝန် ဟိန်းကြောင်းနှင့် ယင်းစွာနှင့် ရခိုင်အမျိုးသားအဖွဲ့ချုပ် အာရက္ခတပ်တော်၏ စစ်ရေးနိုင်ငံရေး ဦးဆောင်မှုနှင့်အတူ အရွယ်ရောက်ပြီးသား အမျိုးသား အမျိုးသမီး ဇာသူမဆို တိုင်းပြည်အတွက် ကာကွယ်ရေးတာဝန်တိကို ထိထိရောက်ရောက် ထမ်းဆောင်နိုင်ဖို့ အေခုပိုင် အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်ကို ထုတ်ပြန်ရစွာ ဖြစ်ကြောင်းလေ့ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်နှင့် ပတ်သက်လို့ ဆရာဦးခိုင်သုခက ရှင်းပြထားပါရေ။ ရခိုင်အမျိုးသားအဖွဲ့ချုပ် ULA က ထုတ်ပြန်ရေ အမျိုးသားကာကွယ်ရေးဆိုင်ရာ အရေးပေါ် ပြဋ္ဌာန်းချက်ကို လူ့အခွင့်အရေး နာမည်ခံ လူတစ်စုနှင့် ဖက်ဆစ် စစ်ကောင်စီကို အားပေးရေ လူတချို့က လူမှုကွန်ရက် စာမျက်နှာထဲမှာ အမျိုးမျိုး ဝေဖန်နေကတ်ကေလေ့ အာရက္ခပြည်သူ တော်လှန်ရေး အစိုးရက တို့ခါ အာရက္ခပြည်သူရို့ အသက်အိုးအိမ် စည်းစိမ် လုံခြုံရေးအတွက် ဆိုကေ လုပ်သင့် လုပ်ထိုက်စွာတိကို လိုအပ်တေပိုင် ပြတ်ပြတ်သားသား လုပ်ဆောင်လောက်ဖို့ ဖြစ်ကြောင်း အခိုင်အမာ ပြောဆိုထားပါရေ။ ရခိုင်အမျိုးသားအဖွဲ့ချုပ် ULA က အရွယ်ရောက်ပြီးသား အာရက္ခပြည်သူတိုင်းစွာ ခြွင်းချက် ဟိန်းရေ လူတချို့က လွဲလို့ စစ်သင်တန်း တက်ရောက်ဖို့ ဖြစ်ကြောင်း အရေးပေါ် ပြဋ္ဌာန်းချက် တစ်စောင်ကို မေလ 22 ရက်နေ့မှာ အသိပေး ထုတ်ပြန် ခစွာ ဖြစ်ပါရေ။ ဆက်လက်ပြီးကေ ရခိုင်မှာ 1 လအတွင်း မိုးကြိုးပစ်ခံရလို့ လူလေးယောက် သေဆုံးပြီးကေ သုံးယောက် ထိခိုက်ဒဏ်ရာ ရဟိန်းခပါရေ။ ရခိုင်မှာ အေခု မိုးဦးကာလ မေလအတွင်း မိုးကြိုးပစ်ခံရလို့ ဒေသခံ အရပ်သားပြည်သူ လေးယောက် သေဆုံးပြီးကေ သုံးယောက် ထိခိုက်ဒဏ်ရာ ရဟိန်းခရေလို့ အကျောင် Arakan Business Media က ကောက်ယူထားရေ သတင်းတိ အရ သိရပါရေ။ ယင်း သေဆုံးခရေ လူတိက တို့ခါ ကျောက်တော်က သုံး ယောက်နှင့် မြောက်ဦးက တစ် ယောက်ရို့ ဖြစ်ပနာ ဒဏ်ရာ ရဟိန်းခရေ လူတိက တို့ခါ ကျောက်တော်က သုံး ယောက်ရို့ ဖြစ်ကတ်ပါရေ။ မြောက်ဦးမြို့နယ် သပြေကန်ရွာက ဦးမောင်သန်းမြင့် 38 နှစ်စွာ မေလ 26 ရက်နေ့ ညစာ 3 နာရီခွဲလောက်က လယ်ပြင်သို့ နွားကီဖို့ လာရေအခါ တစ်ရွာတည်းနေ ဦးမောင်ညွန့်တင် တဲနားအရောက်မှာ မိုးကြိုး ပစ်ခံလိုက်ရလို့ နေရာမှာပင် ကွင်းဆင်း သေဆုံးခပါရေ။ ယင်းအတူ မေလ 13 ရက်နေ့ ညစာ 3 နာရီခွဲလောက်မှာ ကျောက်တော်မြို့နယ် ဇင်းခိုင်ကျေးရွာဟိုင် ဦးသောင်းကျော် နေအိမ်ကို မိုးကြိုး ပစ်လိုက်စွာမှာ အိမ်မှာ ဟိန်းနေရေ မမြတ်ယုဝတီ ခိုင် 4 နှစ်၊ ဦးသောင်းကျော် 59 နံၣ်နန့် ဒေါ်ကျာလညို 82 နံၣ်ရို့မာ သေဆုံးခါရပီကေ အနောက်မာ ဟိန်းနီကေ မောင်ကြယ်စံလင်း 9 နံၣ်နန့်၊ မောင်နိုင်အောင်ကျော် 8 နံၣ်နန့် ကိုထွန်းနေလင်း 18 နံၣ်ရို့မာ ဒဏ်ရာရဟိန်းခါစော ဖြစ်ပါရေ။ နွေရာသီ အပူချိန် မြင့်တက်မှုကြောင့် မိုးဦးကာလ ရောက်ဟိန်းလာစောနန့် တပြိုင်နက်တည်း မိုးရွာသွန်းစွာနန့်အတူ မိုးကုပ် ပေါက်ကွဲမှုတိလည်း ဖြစ်ပေါ်လို့ ဟိန်းနီစော ဖြစ်ပါရေ။ မိုးကုပ် ပေါက်ကွဲမှု အများဆုံး အချိန်စော နေကောင်း 12 နာရီကနေ ညစာ 6 နာရီအတွင်း ဖြစ်တတ်ပီကေ ကျေးလက်ဒေသက လယ်ယာလုပ်ငန်း လုပ်ကိုင်ရေ လူတိ၊ အဆောက်အအုံ ပြောင်းပမာ ဟိန်းရေ လူတိစော အများဆုံး မိုးကုပ် ပေါက်ခံရတတ်ကြောင်းလည်း သဘာဝဘေးအန္တရာယ်ဆိုင်ရာ စီမံခန့်ခွဲမှုဦးစီးဌာနက ထုတ်ပြန်ထားပါရေ။ ယင်းအတူ လဟိန်း ကပ္ပလီပင်လယ်ပြင်နန့် ဘင်္ဂလားပင်လယ်အော်ရို့မာ မုတ်သုံလေ အားကောင်းကောင်းနီစောကြောင့် ရခိုင်အပါအဝင် မြန်မာနေရာ အများအပြားမာ မိုးတိမ်တောင်တိ ဖြစ်ထွန်းလို့ ဟိန်းပီကေ မိုးတိမ်တောင်တိ ရွေ့လျားရာ နေရာတလျှောက်မာ မိုးရွာသွန်းစွာနန့်အတူ လေပြင်းတိုက်ခတ်စော၊ မိုးထစ်ချုန်းရွာစော၊ မိုးကုပ် ပေါက်စော၊ လျှပ်စီးလက်စောနန့် မိုးသီးတိ ကြွီစော စရေ မိုးလေဝသ ဖြစ်စဉ်တိ ဖြစ်ပေါ်နိုင်စောကြောင်းလည်း မိုးလေဝသနန့် ဇလဗေဒညွှန်ကြားမှုဦးစီးဌာနက အသိပေး ထုတ်ပြန်ထားလို့ ဟိန်းပါရေ။ ဟုတ်ပါရေ။ ဒေနိမိုးထဘ နားထောင်ကတ်ဖို့ ပြေပါ သတင်တိထဲက ပထမဦးဆုံး တပုဒ်အနေနန့် စလမ်းရို့မာ ပိတ်မိပြေသူ ခြောက်ယောက်ကို စစ်ကောင်စီ သတ်ဖြတ်ပီကေ လူနေအိမ် 300 နီးပါးကို မီးရှို့ဖျက်ဆီးခါပါရေ။ မကွေး စလမ်းမြို့နယ်အတွင်း ပိတ်မိပြေသူ ခြောက်ယောက်ကို အကြမ်းဖက်ဖက်ဆစ် စစ်ကောင်စီက ဖမ်းဆီးသတ်ဖြတ်ခါပီကေ လူနေအိမ် 300 နီးပါးကိုလည်း မီးရှို့ဖျက်ဆီးခါရေလို့ ပြည်သူ့ကာကွယ်ရေးအဖွဲ့ ပကဖ စလမ်းက မေ 17 ရက်နေ့မှာ သတင်းထုတ်ပြန်ထားပါရေ။ စလမ်းမြို့နယ်အတွင်း မေ 13 ရက်နေ့ကနေ 25 ရက်နေ့အထိ စလမ်း ပကဖ ဗမာတပ်တို့နန့် အကြမ်းဖက်ဖက်ဆစ် စစ်ကောင်စီတပ်တို့အကြား 13 ရက်ကြာ တိုက်ပွဲဖြစ်ပွားခါပီကေ စစ်ကောင်စီတပ်က ဒေသခံ အရပ်သားပြည်သူတိကို ဖမ်းဆီးသတ်ဖြတ်ခါရေအပြင် လူနေအိမ်တိကိုလည်း မီးရှို့ဖျက်ဆီးမှုတိ ပြုလုပ်ခါစွာ ဖြစ်တယ်လို့ ဖော်ပြထားပါရေ။ ယင်း 13 ရက်ကြာ တိုက်ပွဲအတွင်း ဖမ်းဆီးသတ်ဖြတ်ခံရရေ လူတိစွာ စလမ်းမြို့နယ် ဂွေးကုန်း၊ ငသင်ခေါင်ရွာနန့် စနေရှောင်ရွာရို့က အသက် 50 ကျော်အရွယ် ဒေသခံ ပိတ်မိပြေသူ ခြောက်ယောက်ရို့ ဖြစ်ကတ်ပီကေ မီးရှို့ဖျက်ဆီးခံရရေ လူနေအိမ်တိကရို့ခါ ဂွေးကုန်းရွာက 80 ကျော်၊ ငသင်ခေါင်ရွာက 50 ကျော်၊ စနေရှောင်ရွာက 50 ကျော်၊ အိုသေရွာက တရွာနန့် ကင်သာရွာက တဆောင်ရို့ ဖြစ်ကတ်ပါရေ။ ယင်းအပြင် တိုက်ခိုက်မှုကို မင်းဘူးခရိုင် အမှတ် 5 တပ်ရင်းနန့် မဟာမိတ်တိဖြစ်တဲ့ ဗမာတပ်တော်၊ မကွေးတိုင်း အထူးလှုပ်ရှားတပ်ရင်း SR 7၊ မကွေး ပကဖ စစ်ကြောင်း၊ စလမ်းမြို့နယ် ပကဖ၊ ပခုက္ကူခရိုင် အမှတ် 19 တပ်ရင်း၊ ပေါက်တောင်ပန်း ကျန်းမာရေးနန့် သူနာပြုအဖွဲ့ရို့က ပူးပေါင်းတိုက်ခိုက်ခါစွာ ဖြစ်ပီကေ ယင်းတိုက်ပွဲအတွင်း အကြမ်းဖက်ဖက်ဆစ် စစ်ကောင်စီဘက်က စစ်ကောင်စီတပ်ဖွဲ့ဝင် 30 ကျော် ထိခိုက်သေဆုံးမှုနန့်အတူ တော်လှန်ရေးရဲဘော်တယောက်မှာလည်း အသက်ပေးလှူခါရရေလို့ ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပီကေ ဗန်းမော်မြို့ဟိန်း ဝင်းလင်းဟိုတယ် အပါအဝင် ကားကင်းစခန်းတိကို KIA နန့် ပူးပေါင်းတပ်ရို့က တိုက်ခိုက်သိမ်းပိုက်နိုင်ခါပါရေ။ ကချင်ပြည် ဗန်းမော်မြို့သစ် ဆင်နွှဲရာမှာ နောက်ဆုံးလက်ကျန်စခန်းတခုဖြစ်တဲ့ စကခ 21 အနားဟိန်း ဝင်းလင်းဟိုတယ် အပါအဝင် ကားကင်းစခန်းတိကို ကချင်လွတ်လပ်ရေးတပ်မတော် KIA ပူးပေါင်းတပ်ရို့က မေ 20 ရက်နေ့မှာ အပြီးသတ် တိုက်ခိုက်သိမ်းပိုက်နိုင်ခါရေလို့ ဒေသတွင်း သတင်းရင်းမြစ်တိက ဆိုပါရေ။ ဖြစ်စဉ်ကရို့ခါ တိုက်ပွဲတိ ပြင်းထန်စွာ ဖြစ်ပွားလို့ ဟိန်းရေ ဗန်းမော်မြို့သစ် တိုက်ပွဲအတွင်း မေ 20 ရက်နေ့က စစ်ကောင်စီ ရဟတ်ယာဉ်နှစ်စီးကို KIA နန့် ပူးပေါင်းတပ်ရို့က ပစ်ချခါပြီးနောက် တိုက်ပွဲ တနံၤရှည် ရပ်တန့်ခါပနာ် မေ 27 ရက်နေ့မှာ ဗန်းမော်မြို့ကို ပြန်လည်ထိုးစစ်ဆင် တိုက်ခိုက်ခါစွာ ဖြစ်ပါရေ။ ယင်းထိုးစစ်ဆင် တိုက်ခိုက်ခါရာမှာ မေ 27 ရက်နေ့ မိုးထဘက်က စကခ 21 စစ်ဌာနချုပ်အနားဟိန်း စစ်ကောင်စီ ခြေကုပ်စခန်းတခုဖြစ်တဲ့ ဝင်းလင်းဟိုတယ် အပါအဝင် ကားကင်းစခန်း အများအပြားကို အပြီးသတ် တိုက်ခိုက်သိမ်းပိုက်နိုင်ခါရေလို့ ဆိုပါရေ။ ယင်းဗန်းမော်မြို့သစ် တိုက်ပွဲကို KIA နန့်အတူ KPDF၊ PDF MOD၊ KNAB၊ ABSDF၊ AA၊ KIA ဂေါ်ရခါး စရေ ပူးပေါင်းတပ်ဖွဲ့ရို့က 2024 ခုနှစ် ဒီဇင်ဘာလကမှ စတင်ထိုးစစ်ဆင်ခါလို့ ဟိန်းရာ နောက်ဆုံးလက်ကျန်စခန်းတခုဖြစ်တဲ့ စကခ 21 စစ်ဌာနချုပ်ကို အပြီးသတ် တိုက်ခိုက်သိမ်းပိုက်နိုင်ဖို့အတွက် အပြင်းအထန် ထိုးစစ်ဆင် တိုက်ခိုက်လို့ ဟိန်းနီစွာလည်း ဖြစ်ပါရေ။ အရာတပုဒ်အနေနန့် မကွေးအကျဉ်းထောင်မှာ နိုင်ငံရေးအကျဉ်းသား 200 ကျော် ဆေးကုသခွင့် ပိတ်ပင်ခံထားရပါရေ။ မကွေးအကျဉ်းထောင်မှာ တိုက်ပိတ်ခံရရေ နိုင်ငံရေးအကျဉ်းသား 200 ကျော်ကို ဖက်ဆစ်စစ်ကောင်စီက ဆေးကုသခွင့် ပိတ်ပင်ထားရေလို့ မြန်မာပြည်ဆိုင်ရာ နိုင်ငံရေးအကျဉ်းသားများကွန်ရက် PPNM က မေ 27 ရက်နေ့မှာ သတင်းထုတ်ပြန်လိုက်ပါရေ။ ထုတ်ပြန်ချက်အတွင်းမှာ ကုန်ခါရေ မေ 13 ရက်နေ့က အကျဉ်းထောင်ထဲမှာ ဖြစ်ပွားခါရေ ပစ်ခတ်မှုစွာ အကျဉ်းသားတိနန့် ပတ်သက်ဆက်နွယ်နီရေ ဆိုပနာ် ထောင်အာဏာပိုင်တိက အကျဉ်းသားတိကို မတရားဖမ်းဆီး သတ်ဖြတ်ခါစွာလို့ ဆိုပါရေ။ ယင်းပိုင် မတရားသတ်ဖြတ်ခံရမှုကြောင့် အကျဉ်းသားတိမှာ ခါး၊ ခြေထောက်၊ တင်ပါး စရေနေရာတိမှာ ပြင်းထန်ဒဏ်ရာရထားပနာ် သေနတ်ဒဏ်ရာကြောင့် သေဆုံးလာရေ လူနှစ်ယောက်လည်း ဟိန်းရေလို့ သိရပါရေ။ ယင်းပိုင် သတ်ဖြတ်ခံရမှုတိထဲက မတရားပုဒ်မတိနန့် ဖမ်းဆီးခံထားရရေ နိုင်ငံရေးအကျဉ်းသား ဦးဝင်းမောင်နဲ့ ကိုဖြိုးတို့မှာ ပြင်းထန်စွာ သတ်ဖြတ်ခံရပြီးကေ အသက်အန္တရာယ် စိုးရိမ်ရတဲ့ အခြေအနေပါပါ။ ထောင်အာဏာပိုင်တိက ဆေးကုသခွင့်ကို ပိတ်ပင်ထားစွာလည်း ဖြစ်ပါရေ။ ဧပြီ 13 ရက်နေ့အဖြစ် ဖြစ်ပြီးခရေ လောက်ကပင် မကွေးအကျဉ်းထောင်က အကျဉ်းသားတိစွာ ရေမဟိန်းလို့ သောက်ရေတိကို ဈေးကြီးပြီး ဝယ်သောက်နေရပနာ အိမ်သာကားတွေနဲ့ ရေချိုးနေရတယ်လို့လည်း ထုတ်ပြန်ချက်မှာ ဖော်ပြထားပါရေ။ ဟုတ်ပါရေ မမျိုးမြင့်၊ အခုတစ်ခါမှာတော့ခါ အားကစားသတင်ꩻတိဖက်သို့ အလှည့်ပီးကပ်ပါမယ်။ ဂိုးအများဆုံး ရွှေဖိနပ်ဆုကို ရိုနယ်ဒို ဆွတ်ခူး ရဟိန်းလိုက်ပါရေ။ 2024-2025 ဘောလုံးရာသီ ဆော်ဒီ ပရိုလိဂ်၏ သွင်းဂိုးအများဆုံး ရွှေဖိနပ်ဆုကို အယ်နာဆာ တိုက်စစ်မှူး ခရစ္စတီယာနို ရိုနယ်ဒိုက ဆွတ်ခူး ရဟိန်းလိုက်ရေလို့ မေလ 29 ရက်နေ့က နိုင်ငံတကာ သတင်းဌာနတိမှာ ဖော်ပြထားပါရေ။ တိုက်စစ်မှူး ရိုနယ်ဒိုစွာ အယ်နာဆာ အသင်းအတွက် ဒေရာသီ ဆော်ဒီ ပရိုလိဂ် ပွဲ 30 ကစားထားစွာမှာ သွင်းဂိုး 25 ဂိုးနဲ့ ဂိုးဖန်တီးမှု သုံး ကြိမ် ပြုလုပ်နိုင်ခရေအတွက် ရွှေဖိနပ်ဆုကို ဆွတ်ခူး ရဟိန်းလိုက်စွာ ဖြစ်ပါရေ။ ကမ္ဘာကျော် ပေါ်တူဂီ တိုက်စစ်မှူးကြီး ရိုနယ်ဒိုစွာ ဆော်ဒီလိဂ် ရွှေဖိနပ်ဆုကို ရဟိန်းခကေလည်း အယ်နာဆာ အသင်းနဲ့အတူ ဆော်ဒီ စူပါဖလား၊ စပိန် ဘရန်းဖလားရို့နဲ့ လွဲချော်ခရပနာ AFC ဥရောပ ချန်ပီယံလိဂ် ဝင်ခွင့်ကိုလည်း လွဲချော်ခရစွာ ဖြစ်ပါရေ။ အသက် 40 နှစ်အရွယ် ခရစ္စတီယာနို ရိုနယ်ဒိုစွာ 2023 ခုနှစ် နိုဝင်ဘာလမှာ ပရီးမီးယားလိဂ် ကလပ် မန်ယူ အသင်းကနေ အယ်နာဆာ အသင်းကို ရဟိန်းလာစွာ ဖြစ်ပြီးကေ အသင်းအတွက် ပြိုင်ပွဲစဉ် 105 ပွဲ ပါဝင်ကစားထားစွာမှာ 93 ဂိုး သွင်းယူထားပြီးကေ ဂိုးသွင်းအများဆုံး ရွှေဖိနပ်ဆုကို နှစ် နှစ်ဆက်တိုက် ဆွတ်ခူး ရဟိန်းထားကြောင်းလည်း သိဟိန်းရပါရေ။ ဆက်လက်ပြီးကေ အင်္ဂလန် အမျိုးသမီး ဂိုးသမား မေရီ အက်ဖ် ကစားသမားဘဝက အနားယူဖို့ပါပျာန်။ ပရီးမီးယားလိဂ် ကလပ် PSG အသင်းမှာ ကစားနေရေ ဂိုးသမား မေရီ အက်ဖ်စွာ အမျိုးသမီး ယူရို ပြိုင်ပွဲ မစတိုင်အောင် နိုင်ငံတကာ ဘောလုံးလောကကနေ အနားယူဖို့ပျာန် ဖြစ်တေလို့ မေ 29 ရက်နေ့မှာ AP သတင်းမှာ ဖော်ပြပါရေ။ အနားယူဖို့အတွက် ခက်ခဲရေ ဆုံးဖြတ်ချက်ကို ချမှတ်ခပါရေ။ နိုင်ငံအတွက် ကိုယ်စားပြု ကစားခစွာက အကျွမ်း ဘဝ၏ ဂုဏ်ယူစရာပါ။ မျိုးဆက်သစ် လူငယ်တိကို ကရီးပွား တိုးတက်ဖို့နဲ့ အခွင့်အရေး ပီးဖို့ အကျွမ်းတင့် သင့်တော်ရေ အချိန်ပါလို့ လူမှုကွန်ရက် X ၏ ထုတ်ပြန်ချက်မှာ မေရီ အက်ဖ်က ပြောကြားခပါရေ။ အသက် 32 နှစ်အရွယ် မေရီ အက်ဖ်စွာ နိုင်ငံအသင်းနဲ့အတူ 2022 ခုနှစ်မှာ ယူရိုဖလားကို ဆွတ်ခူး ရဟိန်းထားပနာ 2023 ခုနှစ် ကမ္ဘာ့ဖလား ဗိုလ်လုပွဲကို ရဟိန်းအောင် ကူညီထားနိုင်ပြီးကေ ဖီဖာ အကောင်းဆုံးဆု နှစ် ဆုနဲ့ ကမ္ဘာ့ဖလား ရွှေလက်အိတ် ဆုကိုလည်း ရဟိန်းထားပါရေ။ ဂိုးသမား မေရီ အက်ဖ် အနေနဲ့ သူ၏ ကစားသမား ဘဝတစ်လျှောက် ပြိုင်ပွဲစဉ် 289 ပွဲ ပါဝင်ကစားထားကြောင်းလည်း သိဟိန်းရပါရေ။ နောက်ဆုံးတစ်ပုဒ်ကတော့ခါ ဥရောပ ရွှေဖိနပ်ဆုကို အမ်ပါပေ ဆွတ်ခူး ရဟိန်းလိုက်ပါရေ။ 2024-2025 ဘောလုံးရာသီ၏ ဥရောပလိဂ်တစ်ခွင် ဂိုးသွင်းအများဆုံး ကစားသမားဆု ဥရောပ ရွှေဖိနပ်ဆုကို ရီးယယ် မက်ဒရစ် တိုက်စစ်မှူး အမ်ပါပေက ဆွတ်ခူး ရဟိန်းလိုက်ကြောင်း သတင်းတိအရ သိရပါရေ။ ပြင်သစ် လက်ဝှေ့ချင် ကစားသမား အမ်ပါပေစွာ ဒေရာသီ လာလီဂါ 34 ပွဲ ကစားထားစွာမှာ 31 ဂိုး သွင်းယူနိုင်ခရေအတွက် စပေါ့တင် တိုက်စစ်မှူး ဗစ်တာ ဂီယာရက်စ် 39 ဂိုးနဲ့ လီဗာပူး တိုက်စစ်မှူး မိုဟာမက် ဆာလာ 29 ဂိုးရို့ထက် အဆင့်သတ်မှတ်ချက်မှာ 62 မှတ် အသာနဲ့ ဥရောပ ရွှေဖိနပ်ဆုကို ဆွတ်ခူး ရဟိန်းခစွာ ဖြစ်ပါရေ။ ယင်းအပြင် အမ်ပါပေစွာ ရီးယယ် မက်ဒရစ် အသင်းအတွက် ပွဲဦးထွက်ရာသီ ပြိုင်ပွဲစဉ် 55 ပွဲမှာ 43 ဂိုး သွင်းယူထားနိုင်ခပနာ လာလီဂါ ဂိုးသွင်းအများဆုံး ကစားသမားဆုကိုလည်း ဆွတ်ခူး ရဟိန်းခပါသေးရေ။ ဥရောပ ရွှေဖိနပ်ဆုအတွက် အမှတ်သတ်မှတ်ချက်မှာ ဥရောပ ထိပ်တန်း လိဂ် ငါး ခု ဖြစ်တဲ့ ပရီးမီးယားလိဂ်၊ လာလီဂါ၊ ပွန်ဒက်စ်လီဂါ၊ ဆီးရီးအေနဲ့ လိဂ် 1 ရို့က ကစားသမားတိ သွင်းဂိုးစွာ တခြားလိဂ်တိက ကစားသမား သွင်းဂိုးထက် 2 မှတ် တန်ဖိုးဟိန်းကြောင်း UEFA ၏ စည်းမျဉ်းအရ သိဟိန်းရပါရေ။ ဟုတ်ပါရေ။ ဒေနေ့ မုထမင်း သတင်းအစီအစဉ်တိကတော့ခါ ဒီလောက်ပါပျာန်။ အကျွမ်းရောက Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ် နေ့တိုင်း မုထ 7 နာရီနဲ့ ညစာ 7 နာရီရို့မှာ Facebook, website, YouTube နဲ့ Telegram channel ရို့မှာလည်း ဝင်ရောက် ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် RK Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အရခ ပြည်သူပြည်သား မိတ်ဖက် ညီအစ်ကို မောင်နှမ အပေါင်းရို့၊ အခု လက်ဟိန်း ကြုံတွေ့နေရရေ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် RK Princess Media ညီအစ်ကို မောင်နှမတိက ဆုမွန်ကောင်း တောင်းပီးလိုက်ပါရေ။ နားထောင်ပီးခရေအတွက်လည်း ကျေးဇူးအများကြီး တင်ပါရေ။